རུབ་རུབ་མཐུན་འབྲེལ་ཚོགས་པ་ན་ཡོད་པའི་ཚོགས་མི་ལྷན་རྒྱས་ལ་རྒྱ་གར་ལྷོ་ཕྱོགས་ནས་ཉེ་ཞ་ཚང་མ་མཚན་མོ་བདེ་ལེགས། དེ་ནས་སྐུ་ཁམས་བཟང་ཞུ་ནས་ལེ། དེ་ནས་ད་མདང་ངས་ཉེ་ཞ་ད་སྒྲོལ་མའི་ཆོས་བཤད་ཅོ་ཅེས་པོ་ཉི་མ་ཅིག་མཚམས་བོར་པིན། དེ་བོ་ཅི་བ་ཞུ་ན་དེ་ནས་ཞག་དང་ཡང་ཆོས་བཤད་ཅིག་མང་པོ་ཞུན་འདུག་ན་ད་ཉེ་ཞ་ཡང་སུན་པོ་ཆ་མེད་ད་ཡེ་བསམ་ར། ཕྱོགས་གཅིག་ནས་མདང་དེ་རིང་ཡང་ཞིང་ལས་ཀུན་འགོ་ཚུགས་ཅེས་སི་དུས་ཤིག་སླེབས་སེ་ཆ་འདུག། ད་ཡིན་ན་ཡང་དེ་ནས་དེ་རིང་ཡང་མ་ཞུ་འདུག་ལྟ་ན་ཡི་ས་ག་ཟླ་བའི་ནང་སྒྲོལ་མའི་འགྲེལ་བཤད་པོ་ཚར་ཐུབ་ན་རྒྱལ་ལ་ཡོང་ཆ་འདུག། ང་རང་ཡི་ཟུག་བསམ་ར་ཡ་ལེ། ཅི་བ་ཞུ་ན་དེ་ནས་ས་ག་ཟླ་བའི་ནང་དག་ས་ང་ཅང་ད་ཡི་ཟུར་མོ་དང་འབྲེལ་ཏེ་སྟོང་པ་ཙ་པིག་བོར་ཏེ་ནོག། དེ་མིན་ནས་ད་ཡི་ཟུར་མོ་ཡང་རྒྱལ་ལ་ཆ་ཉམ་པོ། དེ་ནས་ཡང་ཚོགས་འདུ་ཚོགས་པ་སང་ཊེམ་ཅིག་ཐོབ་ཅེས་དཀགས་པ་ཞིག་ཆ་འདུག། སྐྱོད་པ་ཞིག་ད་མང་པོ་མི་ཞུ། ད་དེ་རིང་ང་དང་ཆོས་ཀྱི་ལེ་ཚན་ནང་ལས་སྒྲོལ་མ་21གི་ནང་ནས་སྒྲོལ་མ་ལྔ་པའི་སྐོར་ལ་ཞུ་ཅེས་ཡིན་ནོག། སྐྱོད་པ་ཞིག་ད་སྒྲོལ་མ་ལྔ་པའི་མཚན་ལ་ཁུང་སྒྲ་སྒྲོག་པའི་སྒྲོལ་མ་ཞུ་འདུག་ཡ་ལེ། དེ་ནས་སྒྲོལ་མ་ལྔ་པ་ལ་བསྟོད་པ་ཕུལ་བའི་ཚིགས་བཅད་པོ་ཞུ་ན། ཕྱག་འཚལ་ཏུཏྟཱ་ར་ཧཱུྃ་ཡི་གེ། འདོད་དང་ཕྱོགས་དང་ནམ་མཁའ་གང་མ། འཇིག་རྟེན་བདུན་པོ་ཞབས་ཀྱིས་མནན་ཏེ། ལུས་པ་མེད་པར་འགུགས་པར་ནུས་མ། དེ་ནས་ཡི་སྒྲོལ་མ་ལྔ་པ་ཁུང་སྒྲ་སྒྲོག་པའི་སྒྲོལ་མ་ལ་ད་བསྟོད་པ་ཕུལ་བའི་བསྟོད་པའི་མིང་པོ་ཞུ་བཏང་ན་མི་མཐུན་ཕྱོགས་གནོན་པའི་སྒོ་ནས་བསྟོད་པ་ཞུ་འདུག་ཡ་ལེ། དེ་ནས་མི་མཐུན་ཕྱོགས་གནོན་པའི་སྒོ་ནས་བསྟོད་པ་ཞུ་ན་གོ་མ་ང་དང་མི་མཐུན་ཕྱོགས་ཞུ་ན་མཐུན་ཕྱོགས་བའི་ལོག་ཕྱོགས་པོ་ཡིན་ནོག་ལེ། མཐུན་ཕྱོགས་ཨོ་པོ་ཟིཊ་པོ། མཐུན་ཕྱོགས་ཞུ་བ་ཉམ་པོ་ང་དང་བསམ་བློ་བཏང་སེ་སྤེག་པོ་ན་ཨི་ཟུག་ཞིག་ནོག། ང་དང་རང་གཉེན་ཕྱོགས་ཀུན་མཐུན་ཕྱོགས་ཟེར་ནོག། ང་དང་ཁོང་དང་ང་མཐུན་པོ་ཡོད་ཟེར་མེད་ད་མཛའ་བོ་ཞིག་ན་ཨ་ནི་མཐུན་པོ་ཡོད་ཟེར་ནོག་པ། གཙོ་བོ་སེམས་མཐུན་མཁན། དེ་བོ་ལ་ང་དང་མཐུན་ཕྱོགས་ཟེར་ནོག་རང་གཉེན་ཀུན་ལ། མི་མཐུན་ཕྱོགས་ཟེར་ན་ཉམ་པོ་རང་གི་དགྲ་ཀུན་ལ་ང་དང་མི་མཐུན་ཕྱོགས་ཟེར་ནོག། མཐུན་ཕྱོགས་དང་མི་མཐུན་ཕྱོགས་གཙོ་བོ་ད་བསམ་བློ་ཁུར་ཚོགས་ཡིན་ནོག་པ་ལ། རྐྱེན་ངན་པ་ཞིག་གི་དབང་གིས་ཙ་པིག་འགྲིག་མ་འགྲིག་གི་སྐབས་རེ་ནས་གཉེན་ཀུན་དགྲ་འགྱུར་ར་ནོག། སྐབས་རེ་དགྲ་ཀུན་གཉེན་འགྱུར་ཆ་ནོག། དོན་དག་རྡོག་རྡོག་པོ་ད་མི་མཐུན་ཕྱོགས་ཟེར་ན་རང་ང་ཡ་ནས་བསམ་བློ་ལྟ་བ་མི་མཐུན་ཕྱོགས་ཟེར་ནོག་ཡ་ལེ། ད་དག་ས་མི་མཐུན་ཕྱོགས་ཟེར་ར་ཅིག་ཉམ་པོ་གཙོ་བོ་ཁྱེར་ཏེ་ན་ད་ང་དང་ནང་པ་སངས་རྒྱས་པའི་བསྟན་པ་ལ་ཨ་ནི་གནོད་པ་བྱེད་མཁན་གྱི་མི་མཐུན་ཕྱོགས་དེ་ཀུན་བསམ་བློ་བཏང་དགོས་ཟེར་འགྲོ་ཧ་ལེ། འོ་ད་ནང་གི་མི་མཐུན་ཕྱོགས་གཙོ་བོ་ཁྱེར་ཏེ་ན་ང་དང་ཡོད་ཡིན་ནོག་ཡ་ལེ། བདག་འཛིན་ཞུ་ཅེས་ཙོགས་ཡང་མིན་ན་འདོད་ཆགས་ཞེ་སྡང་གཏི་མུག་ཀུན་མི་མཐུན་ཕྱོགས་གཙོ་བོ་ཡིན་ནོག། དེ་ན་ཙོགས་ལ་ཕྱིའི་མི་མཐུན་ཕྱོགས་ད་དག་ས་ང་དང་ཅི་ཟེར་ཟེར་སོ་ག་རེ། ལྷ་འདྲེ་ཟེར་ཅེས་ཙོགས་གཤིན་འདྲེ་ཟེར་ཅེས་ཙོགས་དེ་ནི་བ་མོ་ཟེར་ཅེས་ཙོགས་དེ་ཀུན་མི་མཐུན་ཕྱོགས་ནོག་པ་ལ། ད་མི་མཐུན་ཕྱོགས་གནོན་པའི་སྒོ་ནས་བསྟོད་པ་ཟེར་ན་མི་མཐུན་ཕྱོགས་ཀུན་རྗེ་བཙུན་སྒྲོལ་མའི་གི་ཞབས་ཀྱི་འོག་ལ་མནན་ཏེ་བོར་ཏེ། དེ་མནན་ཏེ་ཀུན་ནས་མནན་ཏེ་བོར་བ་སང་དེ་རྗེ་བཙུན་སྒྲོལ་མ་ལ་མི་མཐུན་ཕྱོགས་གནོན་ཅེས་སི་ནུས་པ་ཡོད་དེ་ནོག། སྐྱོད་པ་ཞིག་དང་བསྟོད་པ་ཕུལ་མཁན་ལ་མི་མཐུན་ཕྱོགས་གནོན་པའི་སྒོ་ནས་བསྟོད་པ། བསྟོད་པ་དེ་ཞིག་ཕུལ་ཏེ་ནོག་ཡ་ལེ། དེ་ནས་ད་གོ་མ་ཕྱག་འཚལ་ཞུ་བ་ཅིག་ཉམ་པོ་ནས་ཕྱག་འཚལ་ཅེས་པོ་ལ་ང་དང་ཕྱག་འཚལ་ཞུ་བ་ཅིག་ཉམ་པོ་ལུས་ངག་ཡིད་གསུམ་གྱི་གུས་ཞབས་པོ་ཨ་ངོ་ཕུལ་ཏེ་ནོག་པ་ལ། དེ་ནས་ལུས་ངག་ཡིད་གསུམ་གྱི་གུས་ཞབས་ཕུལ་ཅེས་ཞུ་ན་མི་འདུག། ཡང་ན་ཕྱག་འཚལ་ཅེས་པོ་ལ་གསུམ་ཡོད་དེ་ནོག། ཡིན་ན་བཟོ། ལུས་ཀྱི་ཕྱག་འཚལ་ཅེས། ངག་གི་ཕྱག་འཚལ་ཅེས། ཡིད་ཀྱི་ཕྱག་འཚལ་ཅེས། གོ་མ་ལུས་ཀྱི་ཕྱག་འཚལ་ཅེས་ཞུ་ན་དེ་ནས་ང་དང་ལ་དྭགས་ལ་དུས་རྒྱུན་ནས་ད་ང་དང་ནང་པ་སངས་རྒྱས་པ་ཀུན་ནས་སྔ་ཐོག་ལངས་ཏེ་ལངས་ཕྱག་ཅིག་དང་ཕི་ཏོག་ཉལ་གྱི་ལ་ཉལ་ཕྱག་ཅིག་མེད་ཀ་མེད་ཕུལ་དགོས་ས་ནོག་ཡ་ལེ། དེ་མིན་པ་ད་ང་དང་བོད་ཟླ་དང་པོའི་ནང་ལ་ནས་ཆོ་འཕྲུལ་ཟླ་བ་དང་འབྲེལ་ཏེ་ཕྱག་མང་པོ་འཚལ་ལ་ནོག་པ་ལེ། དེ་ནས་ལུས་ཀྱི་ཕྱག་པོ་ལ་གཙོ་བོ་ཁྱེར་ཏེ་ན་བརྐྱང་ཕྱག་དང་བསྐུམ་ཕྱག་ཟེར་གཉིས་ཡོད་ནོག། དེ་ཉེ་ཞ་ཚང་མས་མཁྱེན་ཏེ་ནོག་ཡ་ལེ། ངས་ཡིན་ན་ཕྱག་འཚལ་བའི་ཚིག་དང་འབྲེལ་ཏེ་ཞུས་བཏང་ཟིན། དེ་ནས་བརྐྱང་ཕྱག་ཞུ་བ་ཉམ་པོ་དེ་ནས་ང་དང་མདོའི་ནང་ལ་ཨི་ཟུག་ཡོད་ཀྱག། སྡོང་པོ་ས་ལ་འགྱེལ་བ་ལྟར་བྱའོ་ཟེར་ཏེ། སྡོང་པོ་ས་ལ་འགྱེལ་བ་ལྟར་ཟེར་ན་ཤིང་གི་སྡོང་པོ་ཞིག་ས་ལ་འགྱེལ་ན་སྡོང་པོ་མགོ་ནས་མཇུག་ས་ཐུག་སེ་འདུག་ནོག་པ། དེ་ན་ཙོགས་ལ་ང་དང་ལུས་ཡོངས་རྫོགས་ས་ལ་ཐུག་སེ་དེ་ནས་ཕྱག་འཚལ་ཅེས་པོ་ལ་ཨ་ནི་བརྐྱང་ཕྱག་ཟེར་ནོག་ཧ་ལེ། དེ་ནས་བརྐྱང་ཕྱག་དང་བསྐུམ་ཕྱག་གཉིས་ཀྱི་ནང་ནས་བརྐྱང་ཕྱག་པོ་ཕན་ཡོན་ཆེ་ཡོད་ཀྱག། ཅི་བ་ཟེར་ན་ང་དང་ལུས་པོ་ཙམ་ཞིག་སའི་ཀ་ཐུག་གི་དེ་ན་སའི་ཡོག་ཨ་ནི་རྡུལ་གྲངས་ཙམ་ཞིག་དེ་རྡུལ་གྲངས་དང་མཉམ་པའི་དགེ་བ་ཡོད་ཅེས་ནོག་ཡ་ལེ། སྐྱོད་པ་ཞིག་དང་དུས་རྒྱུན་ང་དང་ཟེར་བཟོ་ཡོང་ནོག། མི་གཟུགས་པོ་ཆེ་ཀུན་ཕྱག་འཚལ་གྱི་ལ་ཕན་ཡོན་མང་ཡོད་ཀྱག། གཟུགས་པོ་ཆུང་བ་ཞིག་ཡོད་ན་ཙ་པིག་ཞིག་ཕན་ཡོན་པའང་ལུས་ཀྱི་ཆ་ནས་ནི་གཟུགས་པོ་ཆུང་ནི་ཡོད་ཅེས་བཞག་སྟེ་དེ་ནི་ཁོའི་གཟུགས་པོའི་ཡོག་ཆ་ཅེས་སའི་རྡུལ་པོའང་ཉུང་ངུ་ནུས་པ་སང་དེ་བའི་ཆ་ནས་ནི་ཕན་ཡོན་པོ་ཆུང་བ་ཡོད་ཟེར་ང་དང་འཇིག་རྟེན་ན་བཤད་ཚུལ་ཡོད་པ་ནང་བཞིན་ད་བདེན་པ་ཡིན་ན་ཡིན་ནོག་ཡ་ལེ། སྐྱོད་པ་ཞིག་དོན་དག་ད་ནི་བརྐྱང་ཕྱག་པོ་དུས་ཤིག་ནོག། བསྐུམ་ཕྱག་ཟེར་ན་དེ་ནི་ཡན་ལག་ལྔ་ཡི་སྒོ་ནས་ཕྱག་འཚལ་ཅེས་སོགས་ཧ་ལེ། དེ་ང་དང་བསྐུམ་ཕྱག་ཡིན་ནོག། དུས་རྒྱུན་ང་དང་ནང་སྔ་ཐོག་ལངས་ཏེ་ཕྱག་འཚལ་ཅེས་དང་ཕི་ཏོག་ཉལ་ཏེ་ཕྱག་འཚལ་ཅེས་པོ་མང་ཁེ་ནས་བསྐུམ་ཕྱག་ཅོས་ཏེ་ནོག་ཡ་ལེ། དེ་ཡང་གཞན་མ་ཞིག་ད་ཕྱག་འཚལ་ཅེས་པོ་ང་དང་མེད་ཀ་མེད་བརྐྱང་ཕྱག་དང་བསྐུམ་ཕྱག་དེ་ཟུག་འཚལ་མ་ཐུབ་ན་ཡང་ང་དང་དཔེར་ན་དག་ས་སྒྲོལ་མ་སྐྱོར་རིན་ཅིག་ག་ལ། སྒྲོལ་མ་སྐྱོར་ར་ཅིག་མཉམ་པོ་དེ་ནི་ལུས་ཀྱི་ཕྱག་ངག་གི་ཕྱག་ཡིད་ཀྱི་ཕྱག་གསུམ་ཀ་ནི་དུས་གཅིག་ག་མཉམ་པོ་ཅོ་ཐུབ་ཅེས་ཀྱག། དཔེར་ན་ང་དང་དག་ས་སྒྲོལ་མ་21ནི་ ད་ང་ས་དག་ས་ང་དང་མཐའ་འཁོར་ལ་ཨི་ཀོ་ཝིཌ་19་ནི་བཞག་སྟེ་ནད་པ་མང་པོ་ཞིག་ཀྱག། དེ་ཀུན་བསམ་བློ་ནང་བོར་ཏེ་ཨ་ནི་དེ་ཀུན་ཟུར་མོ་རྒྱལ་ཅེས་སི་ཕིའ་ངས་སྒྲོལ་མ་སྐྱོར་རེ་བསམ་སྟེ་བསམ་བློ་དེ་ཟུག་ཞིག་བོར་ཏེ་ཡ། དེ་ནས་ལག་པ་ཐལ་མོ་སྦྱར་ཏེ་སྐྱོར་རིན་ཡོད་ན་རྗེ་བཙུན་སྒྲོལ་མ་ལ་དད་པའི་ཀུན་ནས་བསླངས་ཏེ་ལག་པ་ཐལ་མོ་སྦྱར་ཅེས་པོ་ལུས་ཀྱི་ཕྱག་གསུངས་ཏེ་ནོག་ཡ་ལེ། དེ་ནས་ལག་པ་ཐལ་མོ་སྦྱར་ར་ཅིག་དང་མཉམ་པོ་དེ་ནས་ང་དང་ཁ་ནས་དེ་ནས་སྒྲོལ་མའི་བསྟོད་པ་སྐྱོར་ར་ནོག་པ། དག་ས་ཁོང་ཁྲ་སྒྲོལ་བའི་སྒྲོལ་མ་ཙོགས་ཕྱག་འཚལ་ཏུཏྟཱ་ར་ཧཱུྃ་ཡི་གེ་འདོད་དང་མཆོག་དང་རྣམ་རྒྱལ་གང་མ་འཇིག་རྟེན་བདུན་པོ་ཞབས་ཀྱིས་མནན་ཏེ་བསླུ་བ་མེད་པར་འགུགས་པར་ནུས་མ་ཟེར། ཡིན་ན་ཚིག་བཞི་སྐྱོར་ཅེས་པོ་ངག་གི་ཕྱག་གསུངས་ཏེ་ནོག་ཡ་ལེ། ཁ་ནས་སྐྱོར་ཅེས་པོ་ངག་གི་ཕྱག། དེ་ནས་ད་ང་དང་ཨི་ཚིག་གི་དོན་དག་པོ་ཧ་གོ་སྟེ་ཁོང་ཁྲ་སྒྲོལ་བའི་སྒྲོལ་མ་ལ་སེམས་གཏིང་ནས་དད་པ་བྱུང་ན་ཡིད་ཀྱི་ཕྱག་གསུངས་ཏེ་ནོག་ཡ་ལེ། སྐྱོད་པ་ཞིག་ང་དང་ཕྱག་འཚལ་ཕྱག་འཚལ་ཞུ་ཅེས་པོ་ལ་ནི་ལུས་ཀྱི་ཕྱག་ངག་གི་ཕྱག་ཡིད་ཀྱི་ཕྱག་གསུམ་ཡོད་པ་སང་སྒོ་གསུམ་གུས་པ་བཅོས་ཏེ་ཨ་ངོ་ཕུལ་མཁན་དོན་དག་ཅིག་ནོག་ཡ་ལེ། འོ་ལེ་ད་མང་པོ་ཕྱག་འཚལ་སྐོར་མི་ཞུ། ད་ཕྱག་འཚལ་དེ་ནས་ད་ཚིག་བཞི་བོ་བཀྲལ་ཏེ་ཞུས་ཏང་ན་ལེ། ཕྱག་འཚལ་ཏུཏྟཱ་ར་ཧཱུྃ་ཡི་གེ་འདོད་དང་མཆོག་དང་རྣམ་རྒྱལ་གང་མ། མགོ་མ་ཚིག་གཉིས་པོ་ལ་དོན་དག་ཞུ་ན། དེ་བོ་ཅི་གསུངས་ཏེ་ནོག་ཞུ་ན། ཏུཏྟཱ་ར་ཧཱུྃ་ཡི་གེ་ཟེར་ན་དེ་ནི་ཏུཏྟཱ་ར་ཟེར་དེ་ནི་ང་དང་ངག་གི་སྒྲ་ཡོད་དེ་ནོག་པ་ལ། ད་དག་ས་ང་དང་རྗེ་བཙུན་སྒྲོལ་མའི་གཟུངས་སྔགས་ནང་ལ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་ཏེ་ཡི་གེ་བཅུ་པའི་སྔགས་ཡོད་དེ་ནོག་ཡ་ལེ། དེ་ནང་ནས་དག་ས་ཡི་གེ་བཅུ་ཀ་ལ་འགྲེལ་བཤད་རྒྱབ་སྟེ་མེད་ནོག། དེ་ནང་ནས་དག་ས་ཏུཏྟཱ་ར་ཧཱུྃ་ཟེར་ཏེ་དེ་སྔགས་པོ་ལ་འགྲེལ་བཤད་རྒྱབ་སྟེ་ནོག་ཡ་ལེ། ཕྱག་འཚལ་ཏུཏྟཱ་ར་ཧཱུྃ་ཡི་གེ། ཡང་མེད་ན་ད་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་མཁན་ཅིག་དེ་བོ་ལ་སྦྱར་ན་སྦྱར་ཅེས་ཡོད་འགྲོ། གཙོ་བོ་ཁྱེར་ཏེ་ན་དག་ས་ཏུཏྟཱ་ར་ཧཱུྃ་ཟེར་མཁན་ནི་ངག་གི་སྒྲ་ཟེར་ཏེ་ནོག། དེ་སྔགས་པས་དེ་སྔགས་པོ་ལ་ནི་ཁྱད་ཆོས་དང་ནུས་པ་ཆེན་མོ་ཡོད་ཀྱག། དེ་བོ་སྟན་ཏེ་ནོག། ཕྱག་འཚལ་ཏུཏྟཱ་ར་ཧཱུྃ་ཡི་གེ་ཞུ་བའི་མཉམ་པོ་ཏུཏྟཱ་ར་ཧཱུྃ་ཟེར་བའི་ནི་ངག་གི་སྒྲ། ནས་བཟོ་ཧཱུྃ་ཁྱེར་ཏེ་ན་རྗེ་བཙུན་སྒྲོལ་མའི་ནི་ཐུགས་ཀ་ལ་ཧཱུྃ་ཡིག་ཅིག་ཡོད་ཟེར་ར་ནོག་པ་ལ། དེ་བོ་ཁྱེར་ཏེ་ན་རྗེ་བཙུན་སྒྲོལ་མའི་ནི་ས་བོན་མཚོན་ན་ནོག་ཡ་ལེ། སྒྲོལ་མའི་ས་བོན་ཙོགས་ཤིག་མཚོན་ན་ནོག། སྐྱོད་པ་ཞིག་དང་ད་ཏུཏྟཱ་ར་ཧཱུྃ་ཟེར་བའི་ངག་སྒྲས་ནི་ཅི་བཅོས་ཏེ་ནོག་ཞུ་ན། འདོད་དང་མཆོག་དང་རྣམ་རྒྱལ་གང་མ། འདོད་དང་ཞུ་བ་ཞིག་མཉམ་པོ་ང་དང་འདོད་པ་ཞུ་ནོག་ཡ་ལེ། འདོད་པ་ཞུ་ན་དེ་ནི་ང་དང་ད་སྔན་ལ་ཞུས་པིན་མ་ལེ། འཇིག་རྟེན་གསུམ་ཞུ་མི་འདུག། འདོད་པ་གཟུགས་གཟུགས་མེད་དེ་བོ་ལ་ཁམས་གསུམ་མ་ཞུ་ནོག་ཡ་ལེ། སྐྱོད་པ་ཅིག་དང་འདོད་དང་ཟེར་ན་འདོད་ཁམས་པ་ཞུ་ཏེ་ནོག། འདོད་ཁམས་པ་ཟེར་ན་དེ་ནི་ང་དང་ཅི་ཞུ་ན་ག་རེ་འདོད་ཡོན་ལྔ་ལ་ཆགས་པ་སྐྱེས་ཏེ་འདོད་ཡོན་ལྔ་ལོངས་སྤྱོད་དེ་འདུག་མཁན་ནི་དེ་ནི་མི་ཡིན་འགྲོ་ལྷ་ཡིན་འགྲོ་དེ་ཚང་མ་ལ་འདོད་ཁམས་པ་ཞུ་ནོག། འདོད་དང་། དེ་ནས་མཆོག་དང་ཞུ་བ་ཞིག་མཉམ་པོ་ནི་ཕྱོགས་བཅུའི་འཇིག་རྟེན་གྱི་ཁམས་དེ་ཚང་མ་དེ་ན་ཚུགས་ཏེ་ནོག་ཡ་ལེ། འདོད་དང་མཆོག་དང་། ནམ་མཁའ་ཞུ་བ་ཞིག་མཉམ་པོ་ནམ་མཁའི་ནང་ལ་གཟུགས་དང་གཟུགས་མེད་དེ་ཡོད་དེ་ནོག་ཡ་ལེ། གཟུགས་ཀྱི་ལྷ་དང་གཟུགས་མེད་ཀྱི་ལྷ་ཀུན་ལ་ནམ་མཁའ་ཟེར་རེ་ཞུས་ཏེ་ནོག། ཅི་བ་ནམ་མཁའ་ཞུས་ཏེ་ནོག་ཟེར་ན་ཁོང་བཞུགས་ས་བོ་ཁྱེར་ཏེ་ན་ནི་ནམ་མཁའ་ལ་བར་སྣང་ལ་བཞུགས་སེ་ཀྱག་པ་ནམ་མཁའ། གཟུགས་ཀྱི་ལྷ་ཀུན་ལ་ཡོད་ཀྱག། དེ་ན་ཙོགས་ལ་གཟུགས་མེད་ཀྱི་ལྷ། གཟུགས་མ་ན་མེད་མཁན་དྲི་ཟ་ཙོགས་དེ་ཟུག་ལྷ་ཡོད་དེ་ནོག་ཡ་ལེ། འདོད་དང་མཆོག་དང་ནམ་མཁའ་གང་མ། ད་འདོད་དང་མཆོག་དང་ནམ་མཁའི་གང་མ་ཟེར་དོན་དག་པོ་སྙིང་བསྡུས་སུ་ཞུ་ན། ཏུཏྟཱ་ར་ཧཱུྃ་ཟེར་བའི་དེ་ནི་ངག་གི་སྒྲ་བོ་ཁྱེར་ཏེ་ན་ནི་འཇིག་རྟེན་གྱི་ཁམས་མ་ལ་འདོད་ཁམས། དེ་ནས་དེ་ན་ཙོགས་ལ་གཟུགས་ཁམས་གཟུགས་མེད་ཁམས་ཕྱོགས་བཅུའི་འཇིག་རྟེན་ཁམས་ཐམས་ཅད་ལ་ནི་ཏུཏྟཱ་ར་ཧཱུྃ་ཟེར་བའི་དེ་ནི་ངག་གི་སྒྲ་ཁྱབ་སྟེ་གང་གང་ཅིག་བསམ་བློ་བཏང་དགོས་སོ་ནོག་ཡ་ལེ། འདོད་དང་མཆོག་དང་ནམ་མཁའི་གང་མ། དེ་ནས་ད་ཚིག་གསུམ་པ་དང་བཞི་པའི་ཀ་འཇིག་རྟེན་བདུན་པོ་ཞབས་ཀྱིས་མནན་ཏེ་བསླུ་བ་མེད་པར་འགུགས་པར་ནུས་མ་ཞུ་ན་དེ་དོན་དག་པོ་ཞུ་ན། མགོ་མ་ང་དང་འཇིག་རྟེན་བདུན། འཇིག་རྟེན་བདུན་རྩི་ཚུལ་ལ་སྣ་ཁ་མི་འདྲ་ཁག་ཅིག་འདུག། དེ་ནས་མཁས་པའི་དབང་པོ་ཁག་ཅིག་འཇིག་རྟེན་བདུན་པོ་ཁྱེར་ཏེ་ན་ང་དང་ཨི་ཟུག་ཞུ་འདུག་ཡ་ལེ། དག་ས་ང་དང་འགྲོ་བ་རིགས་དྲུག་ཡོད་དེ་ནོག་པ། འགྲོ་བ་རིགས་དྲུག་ག་ནས་བར་སྲིད་མནན་ན་འཇིག་རྟེན་བདུན་རྩི་འདུག་ཡ་ལེ། དམྱལ་བ་ཡི་དྭགས་དུད་འགྲོ་ངན་སོང་གསུམ། དེ་ན་ཙོགས་ལ་ལྷ་མི་ལྷ་མ་ཡིན། དེ་ག་ང་དང་བར་སྲིད་པ་ཟེར་ཏེ་ང་དང་དག་ས་ཤི་ན་དེ་ནས་སྐྱེ་བ་མ་ལེན་པའི་སྔ་ལ་དེ་ནས་ཞག་49་བར་སྲིད་ལ་འདུག་གི་ཟེར་ར་ནོག་པ། འོ་དེ་བར་སྲིད་པོ་ལ་ནས་བར་སྲིད་པོ་མནན་ཏེ་ནས་འགྲོ་བ་རིགས་དྲུག་ག་བར་སྲིད་མནན་ཏེ་འཇིག་རྟེན་བདུན་རྩི་ཚུལ་ཅིག་འདུག་ཡ་ལེ། དེ་ནས་མང་ཆེ་ཞིག་ཡང་འཇིག་རྟེན་བདུན་པོ་ཨི་ཟུག་ཤིག་རྩི་འདུག་ཡ་ལེ། འཇིག་རྟེན་བདུན་རྩི་གི་ལ་མགོ་མ་ཁྱེར་ཏེ་ན་ཀླུ་ཟེར་གཅིག་བྱས། དེ་ནས་ཡི་དྭགས་དང་གཉིས། དེ་ནས་ལྷ་དང་གསུམ། དེ་ནས་ལྷ་མ་ཡིན་དང་བཞི། དེ་བོ་བཞི་པོ་ཁྱེར་ཏེ་ན་འགྲོ་བ་རིགས་དྲུག་ནང་ལ་ཡོད་དེ་ནོག་ཡ། དེ་མ་ཚད་དེ་ནས་མི་དང་ལྔ་ལེ། དེ་ནས་དེ་ག་ཐེ་བ་ཅི་ནན་འདུག་ཟེར་ན་རིག་འཛིན་དང་མིའམ་ཅི་ཟེར་མཁན་ཅིག་ནན་འདུག་ཡ་ལེ། རིག་པ་འཛིན་པ་ཞུ་ན་དེ་ནི་ང་དང་ངག་གི་ནུས་པ་ཡོད་མཁན་ལ་རིག་པ་འཛིན་པ་ཞུ་ནོག་པ་ཡ་ལེ། ང་དང་དུས་རྒྱུན་རིག་པ་འཛིན་པ་ཞུ་བ་མཉམ་པོ་ཨ་ནི་ངག་གི་ནུས་པ་ཡོད་མཁན་ཀུན་ལ་རིག་པ་འཛིན་པ། མིའམ་ཅི་ཞུ་བ་མཉམ་པོ་དེ་ནི་ང་དང་ཨི་ཟུག་ཅིག་འདི་ལྷ་སྲིན་སྡེ་བརྒྱད་མི་ཡི་གཟུགས་སུ་སྤྲུལ་ཏེ་ཆོས་ཉན་ན་ཡོང་བ་ཚུགས་པ་རྗེ་བཙུན་སྒྲོལ་མའི་དྲུང་ལ་དེ་ཀུན་ལ་མིའམ་ཅི་ཞུ་འདུག་ཡ་ལེ། ད་དོན་དག་རྡོག་རྡོག་པོ་འཇིག་རྟེན་བདུན་པོ་རྩི་ཚུལ་གཉིས་ཡོད་དེ་ནོག། ཕྱི་ནང་ད་འཇིག་རྟེན་བདུན་པོ་ཞབས་ཀྱིས་མནན་ཏེ་ཟེར་ན་འཇིག་རྟེན་བདུན་པོ་ཁྱེར་ཏེ་ན་རྗེ་བཙུན་སྒྲོལ་མའི་ཞབས་འོག་ཏུ་མནན་པའི་བསམ་བློ་བཏང་དགོས་སོ་ནོག་ཡ་ལེ། འཇིག་རྟེན་བདུན་པོ་ཞབས་ཀྱིས་མནན་ཏེ། འཇིག་རྟེན་བདུན་པོ་ཁྱེར་ཏེ་ན་རྗེ་བཙུན་སྒྲོལ་མའི་ཞབས་ཀྱིས་མནན་ཅེས་པོ་གཙོ་བོ་ང་ཏང་ཨི་ཟུག་ཤིག་ནོག། འཇིག་རྟེན་ནི་ན་ང་ཏང་ན་ད་མ་མཐུན་མཁན་དགྲ་བོ་ཞིག་ན་ཚར་གཅོད་ཀྱི་ལ་པད་རྐང་པའི་ཡོག་མནན་ཏེ་བོར་ཅེས། ཚར་གཅོད་མཁན་རྐང་པའི་ཡོག་མནན་ཏེ་བོར་ཏེ་ང་ཏང་ཅི་ཅི་བྱས་ན་ག་རེ་དེ་འོ་ཞེས་འཛིང་མོ་བྱས་ན་རྡུང་བཏང་ཅེས་ཚོ་ཡོང་མ་ནོག། དེ་འུ་ཅིག་བསམ་བློ་བཏང་དགོས་ས་མ་ནོག་ཡ་ལེ། དག་ས་ཡི་ག་འཇིག་རྟེན་བདུན་པོ་ཞབས་ཀྱིས་མནན་ཏེ་ཞུ་ཅེས་པོ་འཇིག་རྟེན་བདུན་པོ་རྗེ་བཙུན་སྒྲོལ་མའི་ཞབས་པོ་སྟོང་ཉིད་སྙིང་རྗེ་སྙིང་པོ་ཅན་གྱི་ཞབས་ཞུ་ནོག་ཡ་ལེ། འཇིག་རྟེན་བདུན་པོ་ཁྱེར་ཏེ་ན་རྗེ་བཙུན་སྒྲོལ་མའི་སྟོང་ཉིད་སྙིང་རྗེ་སྙིང་པོ་ཅན་གྱི་ཞབས་ཀྱི་འོག་ལ་མནན་ཏེ། དེ་ནས་འཇིག་རྟེན་བདུན་པོའི་ཐུགས་རྒྱུད་ལ་ཡོད་པའི་ད་ཐུགས་རྒྱུད་ལ་ཡོད་པའི་ཞུ་ན་མི་འདུག་ཡིན་ན་ཁོ་རང་ནང་ང་ཡོད་པའི་དེ་ནས་ཁྲོ་བའི་སེམས་ཅིག་སེམས་ཅན་ཀུན་ལ་ཨེ་ནས་གནོད་པ་བྱེད་ཅེས་སེམས་ཅིག་ཡོད་ན་དེ་ཀུན་ཚར་གཅོད་ཅེས་མཚོན་ཏེ་ནོག་ཡ་ལེ། འཇིག་རྟེན་བདུན་པོ་ཞབས་ཀྱིས་མནན་ཏེ། ལུས་པ་མེད་པར་འགུགས་པར་ནུས་མ་ཟེར་ན། འཇིག་རྟེན་བདུན་པོ་ཞབས་ཀྱིས་མནན་ཏེ་རྗེ་བཙུན་སྒྲོལ་མའི་དབང་དུ་བསྡུ་བ་མ་ཚད། དེ་ནས་ལུས་པ་མེད་པ་ཞུ་ཅེས་པོ་ཅི་ནོག་ཟེར་ན། དབང་ཕྱུག་ཆེན་པོ་ལ་སོགས་པའི་ལྷ་ཆེན་པོ་རྣམས་ཀྱང་ཟེར་འདུག་ཡ་ལེ། ད་ང་ཏང་འཇིག་རྟེན་ནི་ལྷ་གཙོ་བོ་ཁྱེར་ཏེ་ན་ལྷ་དབང་ཕྱུག་ཞུ་ནོག་པ་ལ། ལྷ་དབང་ཕྱུག་དེ་ན་གཙོ་ལ་ཁྱབ་འཇུག་ལྷ་ཚངས་པ་ཞུ་ཅེས་སོགས། དེ་ནས་བརྒྱ་བྱིན་ཞུ་ཅེས་སོགས། འོ་དེ་ཀུན་ན་ཟེར་ཚུལ་ལུས་པ་མེད་པར་འགུགས་པར་ནུས་མ་ཟེར་ན། འཇིག་རྟེན་བདུན་པོ་རྗེ་བཙུན་སྒྲོལ་མའི་ཞབས་འོག་ཏུ་མནན་ཏེ་བསྡུ་བ་མ་ཚད། དེ་ནས་འཇིག་རྟེན་གྱི་ལྷ་དབང་ཕྱུག་ཆེན་པོ་དང་ཚངས་པ་དང་བརྒྱ་བྱིན་ལ་སོགས་པ་ཀྱང་རྗེ་བཙུན་སྒྲོལ་མའི་བྲན་དུ་བཙུགས་ནས་བཀུག་སྟེ་བོར་རེ་ཟེར་ནོག། བྲན་དུ་བཙུགས་པ་ཟེར་ན་རྗེ་བཙུན་སྒྲོལ་མའི་གཡོག་པོའི་ཚུལ་ལ་བོར་ཏེ། དེ་ལྷ་ཆེན་པོ་ཀུན་རྗེ་བཙུན་སྒྲོལ་མའི་གཡོག་པོའི་ཚུལ་ལ་བོར་ཏེ། རྗེ་བཙུན་སྒྲོལ་མའི་དེ་ཀུན་འགུགས་པར་ནུས་མ་ཟེར་ན་རྗེ་བཙུན་སྒྲོལ་མའི་དེ་ཀུན་བཀུག་ཐུབ་པ་ནོག་ཟེར་དོ་ནོག། བཀུག་ཐུབ་ཅེས་གཙོ་བོ་ཅི་ནོག་ཟེར་ན་དུས་རྒྱུན་ཁོ་ཏང་ང་ཏང་འཇིག་རྟེན་ནི་ལྷ་ཀུན་ལྷ་མཐུ་བོ་ཆེ་ནུས་པ་ཆེན་པོ་ཡོད་པ་སང་རང་རང་ང་རྒྱལ་ཡོད་དོ་ནོག་ཨ་ལ། ང་སང་དྲག་མེད་བསམ་སེ་ང་རྒྱལ་ཡོད་དོ་ནོག། ཡིན་ན་ཟོ་ད་འཇིག་རྟེན་ནི་ནང་མང་པོ་ཞིག་ཁོང་སྐྱབས་བཅོལ་ལང་བཅོལ་ལ་ནོག་པ་ལ། ད་དེ་ཚང་མ་རྗེ་བཙུན་སྒྲོལ་མའི་ནི་ལྷ་དེ་ཀུན་ང་རྒྱལ་བཅག་ཅེས་སི་ཕི་ཡ། རྗེ་བཙུན་སྒྲོལ་མའི་ནི་ཞབས་ཀྱི་འོག་མནན་ཏེ་བཀུག་སྟེ་བོར་ར་ནོག་ལེ། ད་ལྷ་ཆེན་པོ་དེ་ཀུན་བཀུག་ཐུབ་ན་དེ་ནི་ལྷ་ཆུང་ཆུང་ང་ཏང་འཇིག་རྟེན་ན་དེ་ནི་ང་ཏང་མི་ཁོག་པ་ལ་ལྷ་བཙུགས་སེ། འཇིག་རྟེན་པའི་ལྷ་ཡོང་མི་འདུག་ཨ། མི་ཁོག་པ་ལྷ་ཞུ་ཅེས་པོ་ལ་ཡིན་ན་ཟོ་གཉིས་ཡོང་ནོག་པ། འཇིག་རྟེན་ལས་འདས་པའི་ལྷ་ཞིག་དང་འཇིག་རྟེན་པའི་ལྷ། འཇིག་རྟེན་པའི་ལྷ་ཀུན་དེ་ནི་ང་ཏང་པ་དེ་སྐྱབས་སུ་མཆི་ཟེར་ཏེ་ཟེར་དགོས་ས་མ་ནོག་ཡ་ལེ། དེ་ཟུག་ཞུས་ད་ན་ང་ཏང་སྐྱབས་འགྲོའི་སྡོམ་པ་དང་འགལ་ལ་ནོག། དེ་ཡོད་དེ་ཀུན་ད་ང་ཏང་ཅི་ཞིག་བྱས་ནོག་ག་རེ་ཉི་མ་ཉི་མའི་ནི་མཐུན་རྐྱེན་སྒྲུབ་བྱ་ཞིག་དང་གྲོགས་ཚུལ་ལ་དེ་ནི་བསྟེན་ན་འགྲིག་ཟེར་ནོག་ཡ་ལེ། འོ་ད་དེ་ནི་ལྷ་ཆེན་པོ་མ་ཚད་དེ་ནི་ལྷ་ཆུང་ངུན་ཀུན་ན་ཡང་རྗེ་བཙུན་སྒྲོལ་མའི་ནི་ཞབས་ཀྱི་འོག་མནན་ཏེ་དེ་ཀུན་ནི་བཀུག་ཐུབ་ཅེས་སི་ནུས་པ་འདུག་ཟེར་ཏེ་ཡིན་ན་དོན་དག་དེ་འུ་ཞིག་བསྟན་ཏེ་ནོག། འོ་ཡ་ལེ། ཡ་ཇུ་ལེ། དེ་ནས་ད་དག་ས་ཡི་ཚིག་བཞི་པའི་དོན་དག་སྙིང་བསྡུས་ཤིག་ཞུ་ན་ལེ། དག་ས་ང་ཏང་ཀུན་འདྲ་གྲུབ་པའི་སྒྲོལ་མའི་བསྟོད་པ། ཕྱག་འཚལ་ཏུཏྟཱ་ར་ཧཱུྃ་ཡི་གེ། འདོད་དང་ཕྱོགས་དང་ནམ་མཁའ་གང་མ། འཇིག་རྟེན་བདུན་པོ་ཞབས་ཀྱིས་མནན་ཏེ། ལུས་པ་མེད་པར་འགུགས་པར་ནུས་མ་ཟེར་ཏེ་ཚིག་བཞི་པའི་དོན་དག་སྙིང་བསྡུས་ཤིག་ཞུ་ན། དེ་ནས་ང་ཏང་ཀུན་འདྲ་གྲུབ་པའི་སྒྲོལ་མ་སྒོམ་གྱི་ལ་ཨ་ནི་དེ་ནས་སེམས་མ་སྒོམ་ཅེས་ལ་སླ་མོ་ཆ་ནོག། དེ་ནས་སྒོམ་མ་སྒོམ་གྱི་ལ་ང་ཏང་ལས་དང་པོ་བ་ཡིན་ན་རྗེ་བཙུན་སྒྲོལ་མའི་སྐུ་གཟུགས་པོ་སྒོམ་དགོས་ས་ནོག་ལེ། དེ་བོ་ཉེ་ཞ་ཡི་སྐུ་གཟུགས་སྒོམ་ཐུབ་ཅེས་པའི་ངེད་ཀྱི་སྐུ་པར་བཀལ་ཏེ། སྐུ་པར་ཡ་ནི་སྐུ་མདོག་པོ་ཁྱེར་ཏེ་ནི་དམར་པོ་འདུག་ཨ། འོ་དེ་ཟུག་ཞིག་དབུའི་གཙུག་ཏོར་ནས་བཏང་སྟེ་ཞབས་ཚོགས་པ་ཀ་ཟུག་ཞིག་ཐུར་བདེ་མོ་ཅིག་ལྟ་སྟེ་དེ་སྟེང་ན་སེམས་མ་སྒོམ་གྱི་ལ་སྐུ་པར་པོ་བསྟན་སྒོམ་ན་མ་འགྲིག་པ་ནོག་ཡ། སྒོམ་མ་གྱི་ལ་ཅོས་ལྟོས། དེ་སྟེང་ན་ནི་ང་ཏང་ཡིད་ལ་ཤར་ཐུབ་དགོས་ས་ནོག་རྗེ་བཙུན་སྒྲོལ་མའི་སྐུ་གཟུགས་པོ། ཡིད་ལ་ཤར་བའི་དུས་ན་སྒོམ་ན་ནི་ལས་དང་པོ་སྒོམ་མ་སྒོམ་རྒྱབ་ཀྱི་ལ་ནི་སངས་རྒྱས་ཀྱི་སྐུ་གཟུགས་ཞུ་ན་མི་འདུག། དག་ས་ཡི་ག་རྗེ་བཙུན་སྒྲོལ་མའི་སྐུ་གཟུགས་ལ་དམིགས་ཏེ་སྒོམ་རྒྱབ་དགོས་ས་ནོག་ཡ་ལེ། དེ་ནས་ཡི་ཚིག་བཞི་སྐྱོར་རིན་སྐྱོར་རིན་ཅིག་ནས་རྗེ་བཙུན་སྒྲོལ་མའི་བསྟོད་པ་ཕུལ་ཡོད་ནོག་པ་ལ། རྗེ་བཙུན་སྒྲོལ་མ་ཡོན་ཏན་དེ་ཟུག་ཞིག་ཡོད་པ་སང་ཡོན་ཏན་དེ་དང་འབྲེལ་ཏེ་བསྟོད་པ་ཕུལ་དུ་ནོག། དག་ས་ཁྱེར་ཏེ་ན་ཀུན་འདྲ་གྲུབ་པའི་སྒྲོལ་མ་ལ་ཡོན་ཏན་གཙོ་བོ་ཅི་ཡོད་ཀྱག་ཟེར་ན་མི་མཐུན་ཕྱོགས་གནོན་ཐུབ་ཅེས་སི་ཡོན་ཏན་ཡོད་ཀྱག། ཨ་ནི་དེའི་རྒྱུ་མཚན་གྱིས་དེ་ནས་ཁོང་ལ་མི་མཐུན་ཕྱོགས་གནོན་པའི་སྒོ་ནས་བསྟོད་པ་ཕུལ་དུ་ནོག་ཨ་ལེ། ད་བསྟོད་པ་ཕུལ་བའི་ཚིག་དག་ས་ཕྱག་འཚལ་ཏུཏྟཱ་ར་ཧཱུྃ་ཡི་གེ། འདོད་དང་ཕྱོགས་དང་ནམ་མཁའ་གང་མ། འཇིག་རྟེན་བདུན་པོ་ཞབས་ཀྱིས་མནན་ཏེ། ལུས་པ་མེད་པར་འགུགས་པར་ནུས་མ་ཟེར་ཚིག་བཞིའི་དོན་དག་སྙིང་བསྡུས་ཤིག་ཞུ་ན། ཨི་ཟུག་ཞིག་བསམ་བློ་བཏང་ན་འགྲིག་ནོག་ཡ། ཏུཏྟཱ་ར་ཧཱུྃ་ཞེས་པའི་སྔགས་ཀྱི་ཡི་གེ་སྒྲས་ཁམས་གསུམ་ཡོངས་སུ་གང་བའི་བསམ་བློ་ཞིག་དང་ཁམས་གསུམ་ཡོངས་སུ་གང་ཅིང་། དེ་ནས་འཇིག་རྟེན་བདུན་པོ་ཐམས་ཅད་དབང་དུ་བསྡུས་ནས་བཀུག་པར་མཛད་པའི་སྒྲོལ་མ་ལ་ཕྱག་འཚལ་ལོ་ཟེར་ཏེ་ནོག་ཡ་ལེ། དོན་དག་སྙིང་བསྡུས་པོ་ཡང་བསྐྱར་ཚར་ཞིག་ཞུ་ན་ལེ། ཏུཏྟཱ་ར་ཧཱུྃ་ཞེས་པའི་སྔགས་ཀྱི་ཡི་གེ་སྒྲས་ཁམས་གསུམ་ཡོངས་སུ་གང་ཞིང་། དེ་ནས་འཇིག་རྟེན་བདུན་པོ་ཐམས་ཅད་དབང་དུ་བསྡུས་ནས་བཀུག་པར་མཛད་པའི་སྒྲོལ་མ་ལ་ཕྱག་འཚལ་ལོ་ཟེར་ཏེ་ནོག་ཡ་ལེ། ད་གཙོ་བོ་ཁྱེར་ཏེ་ན་ཡིན་ན་འཇིག་རྟེན་བདུན་པོ་ཐམས་ཅད་རྗེ་བཙུན་སྒྲོལ་མའི་དབང་དུ་བསྡུས་ནས་རྗེ་བཙུན་སྒྲོལ་མའི་སྐུགས་སུ་ཁྱོང་ཅེས་སི་ རྒྱུ་མཚན་གཙོ་བོ་ཅི་ནོག་ཟེར་ན་འཇིག་རྟེན་བདུན་པོ་ལ་ང་དང་མི་ཀུན་ལ་ཅི་ཞིག་བྱས་ན་ག་རེ་འཇིག་རྟེན་བདུན་པོའི་ནང་ལོགས་ལ་ཁག་ཅིག་ང་དང་མིའི་གནོད་པ་སྐྱེལ་མཁན་ནི་བསམ་བློ་ཡོད་དོ་ནོག། དེ་ཀུན་རྗེ་བཙུན་སྒྲོལ་མའི་ཚར་གཅོད་ཅེས་སི་མཚོན་དོན་ཅིག་ནོག། ཡང་ང་དང་གྲོགས་འཕྲིན་ལས་མཛད་ཅེས་ཙོགས། དེ་མ་ཚད་འཇིག་རྟེན་བདུན་པོ་མ་ཚད་དེ་ནི་འཇིག་རྟེན་པའི་ལྷ་མཐུ་བོ་ཆེ་ཀུན་ང་དང་ཕན་ཐོགས་བཅོ་ཐུབ་ཅེས་ཚེ་འདིའི་དོན་དག་མང་པོ་སྒྲུབ་ཐུབ་ནོག་པ་ལ། དེ་ཀུན་རྗེ་བཙུན་སྒྲོལ་མས་བཀུག་སྟེ་ཁྱོངས་ཏེ་སེམས་ཅན་ནི་འགྲོ་དོན་བཅོས་ཟེར་ཏེ་དེ་ནི་ཁོང་འཕྲིན་ལས་བཅོལ་ཏེ་ནོག། རྗེ་བཙུན་སྒྲོལ་མས་གནོད་པ་མ་སྐྱེལ་དོན་དག་བཅོས་ཟེར་ཏེ་དེ་ཟུག་ཞིག་མཚོན་དོན་ཅིག་ནོག་ཡ་ལེ། འོ་ལེ་ད་དེ་ནི་སྙིང་བསྡུས་དེ་ཟུག་ཞིག་ཡིན། དེ་ནས་ད་མང་པོ་མི་ཞུ། ད་གཙོ་བོ་ང་དང་ཁྱེད་དེ་ནས་དག་ས་ཡི་སྒྲོལ་མ་21སྐྱོར་གྱི་ལ་ལ་རྗེ་བཙུན་སྒྲོལ་མ་ལ་དང་བའི་དད་པ་དགོས་ས་ནོག་ལ། སེམས་གཏིང་ནས་ད་གཙོ་བོ་སྒྲོལ་མ་21དོན་དག་པོ་ཤེས་པ་སང་ང་དང་ཅི་ཞུ་བྱས་ནོག་ག་རེ། རྨོངས་པའི་དད་པ་མེན་ནོག་ཡ་ལེ། ཤེས་ནས་དད་པ་ཐོབ་པ་བྱ་ནོག་རྗེ་བཙུན་སྒྲོལ་མ། དེ་བོ་མ་ཚད་རྗེ་བཙུན་སྒྲོལ་མ་ལ་ཡིད་དང་བའི་སྒོ་ནས་དད་པ། མི་གཞན་མ་ཞིག་གིས་ནི་རྗེ་བཙུན་སྒྲོལ་མ་ལ་དད་པ་བཅོ་དགོས་ས་ནོག་ཟེར་ཏེ། སྐུལ་མ་དེ་ཟུག་བཅོ་མ་དགོས་པ་རང་དཔེ་རྗེ་བཙུན་སྒྲོལ་མའི་སྐུ་གཟུགས་མཇལ་ལ་ཞིག་མཉམ་པོ་སེམས་ནང་དཔེ་དད་པ་སྐྱེ་ཡོང་ཟེར་དེ་ཟུག་ཞིག་ང་དང་བཅོ་ཐུབ་དགོས་ས་ནོག་ཡ་ལེ། ཡིན་ན་ཟོ་ང་དང་མདང་དེ་རིང་མི་མང་པོ་ཞིག་གིས་ཆོས་ལ་དད་པ་བཅོ་མཁན་པོ་ཉུང་ངུ་གྱུར་ཏེ་ནོག། ཅི་བ་ཟེར་ན་ང་དང་ནང་པ་སངས་རྒྱས་པའི་ཆོས་ལ་ནུས་པ་ཡོད་དམ་མེད་བསམ་སྟེ་ཐེ་ཚོམ་ཟ་མཁན་མང་པོ་ཡོད་དེ་ནོག་ཧ་ལ། ང་དང་ནང་པ་ཡིན་ཟེར་ཆ་ཞིག་ནང་པ་ཡིན་ཟེར་ཆ་དང་གཙོ་བོ་སྐྱབས་འགྲོ་རྒྱུད་ལ་ཡོད་མེད་དང་། ང་བསམ་བློ་དེམ་ཅིག་བཏང་མ་ནོག་ཧ་ལ། སྐྱབས་འགྲོ་རྒྱུད་ལ་ཡོད་མེད་ཟེར་ཆ་དང་དཀགས་པ་ཡིན་ནོག་བསམ་བློ་བཏང་ན། དཔེར་ན་ང་དང་སྐྱེས་བུ་ཆུང་ངུའི་སྐྱབས་འགྲོ་ཞིག་ཡོད་ན་མ་མཐའ་ལས་ནི་ངན་སོང་གི་སྡུག་བསྔལ་ལ་འཇིགས་ཤིང་སྐྲག་ནས་དེ་ལ་སྐྱོབ་པའི་ནུས་པ་དཀོན་མཆོག་གསུམ་ལ་ཡོད་པའི་བསམ་བློ་ཞིག་ང་དང་ཡོད་ན་སྐྱེས་བུ་ཆུང་ངུའི་སྐྱབས་འགྲོ་ཡོད་དེ་ནོག་ཡ་ལེ། དེ་ནས་སྐྱེས་བུ་འབྲིང་གི་སྐྱབས་འགྲོ་ཡོད་ན་འཁོར་བའི་འཇིགས་པ་ལ་འཇིགས་ཤིང་སྐྲག་ནས་དེ་ལ་སྐྱོབ་པའི་ནུས་པ་དཀོན་མཆོག་གསུམ་ལ་ཡོད་པའི་ཡིད་ཆེས་ཀྱི་དད་པ་ཞིག་ཡོད་ན་སྐྱེས་བུ་འབྲིང་གི་སྐྱབས་འགྲོ་ཡིན་ནོག། ཡ་དེ་ན་ཙོགས་ལ་ཨ་ནི་སྐྱེས་བུ་ཆེན་པོའི་སྐྱབས་འགྲོ་ཡོད་ན་ནི་ཤེས་སྒྲིབ་ཀྱི་འཇིགས་པ་ལ་འཇིགས་ཤིང་སྐྲག་ནས་དེ་ལ་སྐྱོབ་པའི་ནུས་པ་དཀོན་མཆོག་གསུམ་ལ་ཡོད་པའི་ཡིད་ཆེས་ཀྱི་དད་པ་ཞིག་ཡོད་ན་ནི་སྐྱེས་བུ་ཆེན་པོའི་སྐྱབས་འགྲོ་ནོག། ད་དེ་གསུམ་གྱི་ནང་ནས་གོ་མ་སྐྱེས་བུ་ཆུང་ངུའི་སྐྱབས་འགྲོ་ཙོགས་ཤིག་ན་ང་དང་རྒྱུད་ལ་འདུག་ག་མི་འདུག་ག་བསམ་བློ་བཏང་དགོས་ཤེས་ནོག་ལེ། དཔེར་ན་སྐྱེས་བུ་ཆུང་ངུའི་སྐྱབས་འགྲོ་ལ་ཨ་ནི་ངན་སོང་གསུམ་གྱི་འཇིགས་པ་ལ་འཇིགས་ཤིང་སྐྲག་དགོས་ས་ནོག་པ་ལ། ངན་སོང་གསུམ་གྱི་འཇིགས་པ་ལ་འཇིགས་ཤིང་སྐྲག་པ་ལ་གོ་མ་ང་དང་ངན་སོང་གསུམ་པོ་ཧ་གོ་དགོས་ས་ནོག། ང་དང་ཁ་ནས་དེ་ཟེར་ཐུབ་པ་ནོག། དམྱལ་བ་ཡི་དྭགས་དུད་འགྲོ། དེ་ནི་དམྱལ་བ་ལ་ག་ཟུག་འདུག། ཚ་དམྱལ་བརྒྱད་ག་ཟུག་ཞིག་འདུག། གྲང་དམྱལ་བརྒྱད་ག་ཟུག་ཞིག་འདུག། ཡི་དྭགས་ག་ཟུག་ཞིག་འདུག། དུད་འགྲོ་ག་ཟུག་འདུག། དེ་ཚང་མ་རེ་རེ་བཅོས་ཏེ་ཧ་གོ་ནས་དེ་ལ་ཨ་ནི་སྡུག་བསྔལ་མཐོང་ནོག། དེ་ལ་ཨ་ནི་ངན་སོང་གསུམ་མ་སྐྱེས་ན་མ་དཀགས་པོ་འདུག་བསམ་སྟེ་འཇིགས་པ་ཡོང་ནོག། དེ་ནི་འཇིགས་པ་ཡོང་བ་ཞིག་ཡིན་པ་དེ་ནི་དཀོན་མཆོག་གསུམ་ལ་སྐྱོབ་བྱེད་དུ་བསམ་བློ་ཡོང་ནོག་པ་ལ། འོ་ད་དེ་ང་དང་གཙོ་བོ་ཁྱེར་ཏེ་ན་སྐྱབས་འགྲོ་རྒྱལ་ལ་སྐྱེ་ཅེས་སི་ཕི་ཡ་གཙོ་བོ་ཡང་སློབ་སྦྱོང་མང་པོ་སྦྱང་དགོས་ཤེས་ཡོད་དེ་ནོག། དེ་ནས་གཙོ་བོ་ཁྱེར་ཏེ་ན་མདང་དེ་རིང་མི་ཀུན་ནི་ད་ཆོས་ལ་དད་པ་དང་ཡིད་ཆེས་མི་ཡོང་ཅེས་དང་ཆོས་ལ་ཨ་ནི་ཅི་ཞིག་བྱས་ན་ག་རེ་ནུས་པ་ཡོད་དམ་མེད་བསམ་སྟེ་བསམ་བློ་མང་པོ་ཡོང་ནོག་པ་ལ། དེ་ངས་ཆོས་ལ་ཏན་ཏན་ནང་པ་སངས་རྒྱས་པའི་ཆོས་པོ་ཁྱེར་ཏེ་ན་འཛམ་བུ་གླིང་གི་ཆོས་ལུགས་མང་པོ་ཡོད་པའི་ནང་ནས་རྒྱལ་ཤོས་ཤིག་ནོག་ཧ་ལ། ཅི་བ་ཞུ་ན་ང་དང་སངས་རྒྱས་བཅོམ་ལྡན་འདས་ལ་ཚང་མས་ནི་ Light of Asia ཟེར་ཞུ་ནོག་པ་ལ། སངས་རྒྱས་བཅོམ་ལྡན་འདས་ལ་རྒྱལ་ལ་མེད་ཀྱག་ཟེར་ཧ་ལམ་སངས་རྒྱས་ལ་སྐྱོན་བརྗོད་བྱེད་མཁན་པོ་དོན་དམ་པའི་སྐྱོན་བརྗོད་བྱེད་མཁན་པོ་འཛམ་བུ་གླིང་དཀོན་པོ་ནོག་ཡ་ལེ། དཔེར་ན་ང་དང་རྒྱ་གར་རི་དཔོན་པོ་ཀུན་ནི་བཞུགས་སའི་ཨོ་ཕིས་ཀུན་ལ་ལྟོས་སང་། ནམ་ཡིན་ན་ཁོང་བཞུགས་སའི་ནི་ཁོ་རང་འདུག་སའི་འགྲམ་མེད་དེ་ཊེ་བལ་བེ་ག་སྟོན་པའི་སྐུ་ཞིག་མེད་ཁ་མེད་བོར་འདུག་ཨ། དེ་ནི་ཁག་ཅིག་གི་ནང་སྒྲོལ་མའི་སྐུ་བོར་མཁན་མང་པོ་ཡོད་ཀྱག། ད་ས་ང་དང་རྒྱ་གར་བྱུང་ཨོ་ཕིས་ཆེན་མོ་མང་པོ་ནང་ལ་རྗེ་བཙུན་སྒྲོལ་མའི་ཐང་ཀ་རྗེ་བཙུན་སྒྲོལ་མའི་སྐུ་བོར་མཁན་མང་པོ་ཡོད་ཀྱག། མང་ཆེ་སྟོན་པའི་སྐུ་ད་བོར་ནོག། དེ་བས་ཅི་མཚོན་ནོག་ཟེར་ན་སྟོན་པ་བོ་ཁྱེར་ཏེ་ན་འཚེ་བ་མེད་པའི་ནི་སྐྱབས་བཅོལ་ས་ཞིག་འཚེ་བ་མེད་པའི་སྟོན་པ་ཞིག་མཚོན་ནོག་ཧ་ལ། ནང་པ་སངས་རྒྱས་པའི་སྟོན་པ་བོ་ཁྱེར་ཏེ་ན་ཡིན་ན་བཟོ་ཁོང་ཧིན་དུ་ཡིན་ནོག། ཧིན་དུ་ཡིན་ནི་ལྷ་རིགས་བོར་བཏང་ན་འགྲིག་ནོག་པ། དེ་ཀུན་ལ་ཨེ་ནི་རྩོད་རྙོག་དང་སྒོམ་རྙོག་མང་པོ་ཡོད་པ་སང་དེ་ཀུན་མ་བོར་ར་ནང་པ་སངས་རྒྱས་པའི་ཨེ་ནི་སྟོན་པ་བོར་ཆེད་དུ་ལ་རྒྱུ་མཚན་ཆེན་པོ་ཡོད་དོ་ནོག་ཧ་ལེ། སྐྱོད་པ་ཞིག་ང་དང་ཆོས་ཆོས་ཀ་ནི་མི་ཀུན་ནི་ཨེ་ནི་ནོར་བ་མང་པོ་ཡོད་དང་ཡོད་དེ་ཡིན་ནོག་མ་ནི་ཨེ་ནི་ཆོས་ཁོ་རང་ནང་པ་སངས་རྒྱས་པའི་ཆོས་དང་ཨེ་ནི་ཆོས་སྟོན་མཁན་ནི་སངས་རྒྱས་ཀྱི་ཆ་ནས་པ་དེ་སྐྱོན་མེད་ཀྱག་ཡ་ལེ། འཛམ་བུ་གླིང་ན་ངོམས་སུ་ཆོག་ཆ་ཞིག་ང་དང་ནང་པ་ཡིན་ཟེར་ཆ་ཞིག་མ་ནི་པྲའུཌ་ཕིལ་ཆོག་ཆ་ཞིག་ཨེ་ནི་ཆོ་ཐུབ་དགོས་ས་ནོག་ཧ་ལེ། དེ་ནས་ད་ངས་མང་པོ་ཙོགས་ཤིག་ཆ་འདྲ། ད་ང་དང་ནང་པ་སངས་རྒྱས་པའི་ཆོས་ལ་ནུས་པ་ཡོད་དོ་ནོག་ཟེར་ངས་སྤེག་ཆུང་ཅིག་ཞུ་ན་ལ། ད་དེ་རིང་སང་ཉི་མ་ཁ་ཅིག་ང་ལ་ཡིན་ནོག་ད། ང་དང་རྡ་རམ་ས་ལ་རྒྱུད་སྟོད་གྲྭ་ཚང་ཟེར་ཏེ་ཀྱག་ལེ། དེ་རུ་ནི་རྒན་ལགས་ཅིག་དང་ཅིག་གྲོངས་ཀྱག། རྒན་ལགས་ཡི་ཀོ་རོ་ན་ཟུར་མོ་བཞག་སྟེ་གྲོངས་སོང་མེད་ནོག་ལེ། རྒན་ལགས་ཁོ་རང་ལོ་ཕྱི་མའི་སྐྱོད་དེ་ད་ཚེ་རྫོགས་པའི་ང་དང་གྲོངས་ནོག་པ་ལ། ཚེ་ཚར་ར་ཅིག་ཉིན་པོ་གྲོངས་ཆ་ནོག། རྒན་ལགས་མཚན་ལ་ནི་སྔགས་རམས་པ་དགེ་འདུན་རྒྱ་མཚོ་ཞུ་འདུག་པ་ཡ་ལེ། དེ་རྒན་ལགས་ཁྱེར་ཏེ་ནི་གྲོངས་ཏེ་སྟིང་ན་ཉི་མ་37ཐུགས་དམ་ལ་བཞུགས་པིན་ཞུ་ནོག། ཐུགས་དམ་ཟེར་ན་དེ་ནི་ང་དང་སྒོམ་རྒྱབ་སྟེ་འདུག་པ་ལ། སྒོམ་སྒྲུབ་ཀྱི་ཉམས་ལེན་བྱས་ཏེ་གཙོ་བོ་ང་དང་ཅི་ཞེ་ན་ག་རེ་སྔགས་ཟེར་ན་ནི་འོད་གསལ་ལ་མཉམ་པར་འཇུག་ཟེར་ནོག་པ་ལ། འོ་དེ་ཟུག་བྱས་ཏེ་བཞུགས་ཀྱག། ད་ང་དང་མི་ཕལ་པ་ཞིག་ན་དེ་ཟུག་འདུག་ཐུབ་པ་མ་ནོག་པ། ང་དང་མི་ཕལ་པ་ཞིག་ན་ཕྱི་དབུགས་འགགས་ཏེ་ནང་དབུགས་མ་འགགས་པ་ཉི་མ་གཉིས་ཤིག་གསུམ་ཞིག་མང་པོ་འདུག་ན་ཉི་མ་གཉིས་གསུམ་ཞིག་འདུག་ནོག་ཡ་ལེ། ད་དེ་བོ་ཉེ་ཞང་མཁྱེན་དགོས་ཤེས་གལ་ཆེན་པོ་འདུག། གཙོ་བོ་ང་དང་མི་ཞིག་ཡིན་ན་ནང་པ་ཡིན་ན་མི་ཤི་སྟེ་ན་ཨེག་དམ་མེ་སྲེག་ཁྱེར་ན་དེ་བོ་ང་དང་མི་བསད་པའི་ཉེས་པ་ཕོག་ནོག་ལེ། ཤི་ན་ཡང་ཨེག་དམ་ང་དང་མེ་ཁྱེར་ཆ་ཙོགས་དེ་ངོ་ཤེས་ནི་ཁྱེར་དགོས་ས་མ་ནོག། ཉི་མ་གཉིས་གསུམ་མེད་ཀ་ནས་བོར་དགོས་ས་ནོག། ཅི་བ་ཟེར་ན་ཕྱི་དབུགས་འགགས་ཏེ་ནང་དབུགས་མ་འགགས་པར་ལུས་ས་ནོག་ཡ་ལེ། ད་ཉི་མ་གཉིས་གསུམ་ཅིག་ད་ཚང་མ་ནས་ཕྱི་དབུགས་འགགས་ཏེ་ནང་དབུགས་མ་འགགས་པར་ལུས་ས་ནོག་པ། ཡིན་ན་ཡང་ཉི་མ་37་འདུག་ཐུབ་ཅེས་པོ་ང་དང་ཆོས་སི་ནུས་པ་ཡིན་ནོག་ད། ཆོས་པོ་བདེན་པ་རང་དེ་དག་ས་ཡི་རྒན་སྔགས་རམས་པ་དགེ་འདུན་རྒྱ་མཚོ་ཟེར་མཁན་དུས་རྒྱུན་ནས་ཉམས་ལེན་བཅོ་མཁན་ཅིག་ཡིན་ནོག་ལོ་བ་ལེ། དེ་ནི་ཉམས་ལེན་བཅོ་མཁན་ཀུན་འདྲ་ཅེས་མི་འདུག་ད། ཉི་མ་37་འདུག་ཐུབ་ན་དེ་ང་དང་ཆོས་ཀྱི་ནུས་པ་ཡོད་པའི་རྟགས་ནོག་ད། ནང་པ་སངས་རྒྱས་པའི་ཆོས་ལ་པ་ཝར་ཟེར་ནུས་པ་ཡོད་པའི་རྟགས་ཤིག་ནོག་པ་ལེ། ཉི་མ་37་ཐུགས་དམ་ལ་བཞུགས་ཏེ་ཚན་རིག་པ་ཀུན་ཡོངས་ཏེ་དཔྱད་པ་བཅོས་ཏེ་ཨ་ནི་ཕྱི་དབུགས་འགགས་ན་ཡང་ནང་ན་ཨ་ནི་དབུགས་ཅིག་འདུག་ཅེས་པོ་དང་དེ་རིང་ཚན་རིག་པ་ཀུན་ནས་དེ་ཟུག་མང་པོ་ནང་པའི་ནང་མ་ནི་མང་པོ་ཡོད་ནོག་པ་ལེ། གྲྭ་ས་ཀུན་ལ་བླ་མ་དགེ་བཤེས་གྲོངས་སེ་དེ་ཚོ་ཐུགས་དམ་བཞུགས་མཁན་མ་ནི་མང་པོ་ཡོད་ཀྱག། སྐྱོད་པ་ཞིག་དང་དེ་ཀུན་ང་དང་བསམ་བློ་བཏང་ས་འོ་ད་ནང་པ་སངས་རྒྱས་པའི་ཆོས་ལ་དེ་ཟུག་ཞིག་ད་ནུས་པ་ཆེན་པོ་འདུག་ཨ། དེ་མིན་ན་ང་དང་ཅི་ཟེར་ཆ་ན་ག་རེ་ད། ཀླ་ཀློའི་ཡུལ་ཕྱི་རྒྱལ་ཙོགས་ལ་མི་ཤི་མཁན་མང་པོ་ཡོད་དོ་ནོག་པ། དེ་ཟུག་ཐུགས་དམ་ལ་ཉི་མ་37་འདུག་སྤིན་ཟླ་འདུག་སྤིན་ཨ་ནི་བདུན་ཕྲག་གཅིག་འདུག་སྤིན་ཟེར་བཤད་རྒྱུ་ཡོང་མི་འདུག། དེ་ཀུན་ང་དང་ནང་པ་སངས་རྒྱས་པའི་ཆོས་ཀྱི་ཆེ་བ་ཡིན་ནོག། ང་ནང་པ་ཡིན་བསམ་སེ་ཨ་ནི་ངོམས་སུ་ཆོག། ཅི་ཞུ་ན་ག་རེ་ང་ནང་པ་ཡིན་བསམ་སེ་རང་རང་བདེན་པ་རང་ནང་པ་སངས་རྒྱས་པའི་ཆོས་ཤེས་པའི་སྒོ་ནས་ནང་པ་ལ་ཨ་ནི་ཡིན་བསམ་སེ་ད་སྤོབས་པ་ཅོག་སང་ཧ་ལེ། ནམ་ཡང་ང་ནང་པ་ཡིན་བསམ་སེ་ཁྲེལ་དགོས་ཤེས་ཅང་མེད་ཀྱག། དེ་ནས་ངས་མཉམ་པོ་ད་ཞུས་བཏང་ན་ད། ང་དང་ནང་པ་སངས་རྒྱས་པའི་ཆོས་པོ་ཁྱེར་ཏེ་ན་ལ། ཆོས་གཙོ་བོ་ཁྱེར་ཏེ་ང་དང་ནང་པ་ཟེར་འདུག། ནང་པ་དང་ཕྱི་པ་བོ་ག་ཟུག་ཁྱེར་ཏེ་ན་ཟེར་ན་ང་དང་ནང་པ་སངས་རྒྱས་པའི་ཆོས་ཁྱེར་ཏེ་ན་བཅོམ་ལྡན་འདས་སི་འཛམ་བུ་གླིང་ཡང་ཆོས་སྤྱོད་ཚུལ་གསུམ་ཡོད་དེ་ནོག། ལུས་ཀྱི་ཆོས་སྤྱོད་སྟངས་གཅིག། ངག་གི་ཆོས་སྤྱོད་སྟངས་གཅིག། ཡིད་ཀྱི་ཆོས་སྤྱོད་གཅིག། ཆོས་སྤྱོད་ཅེས་གཙོ་བོ་གསུམ་ཡོད་དེ་ནོག་ཡ་ལེ། ལུས་ཀྱི་ཆོས་སྤྱོད་ཅེས་པོ་ཁྱེར་ཏེ་ན་གཙོ་བོ་ཧིན་དུ་ཀུན་ནི་ལུས་ཀྱི་ཆོས་སྤྱོད་ཅེས་པོ་གཙོ་བོ་བརྩི་ནོག། དཔེར་ན་ཧིན་དུ་ཀུན་ནི་ཨ་ནི་ཆུ་མོ་གངྒཱའི་འགྲམ་མ་སོང་སྟེ་དེ་ནས་གཟུགས་པོ་འཁྲུས་བཏང་ན་སྡིག་པ་དག་ཟེར་ནོག། ཡ་དེ་ན་ཙོགས་ལ་ཨ་ནི་ཅི་ཞུ་ན་ག་རེ་མདུང་རྩེ་ལྔ་པའི་ཀ་མཆོངས་བཏང་ན་སྡིག་པ་དག་ཟེར་ནོག། མེ་བཏང་སེ་གཟུགས་པོའི་འགྲམ་མ་འདུག་ན་ཨ་ནི་གཟུགས་པོ་ཙ་པིག་སྐམ་པོ་ཆ་ཉམ་པོ་སྡིག་པ་དག་ཟེར་ནོག་ཡ་ལེ། དེ་ཀུན་ཁོང་ལུས་ཀྱི་ཆོས་སྤྱོད་ཅེས་པོ་གཙོ་བོ་བརྩིས་ཏེ་ནོག། ང་དང་ནང་པ་སངས་རྒྱས་པའི་དེ་ཚོ་ཁས་ལེན་ན་མ་ནོག་ཡ། ཆུ་མོ་གངྒཱ་སོང་སྟེ་གཟུགས་པོ་འཁྲུ་ན་སྡིག་པ་དག་ནོག་ཟེར་ན་ང་དང་ནང་པའི་པར་བསམ་བློ་དེ་ཚོ་གི་བསམ་བློ་ཁྱེར་ཏེ་ན་མ་ནི་མི་བླུན་པོའི་བསམ་བློ་ཞིག་ཟེར་ནོག་ཡ་ལེ། ཡ་དེ་ན་ཙོགས་ལ་ཁ་ཆེ་ཀུན་ནི་ཁྱེར་ཏེ་ན་ངག་གི་ཆོས་གཙོ་བོ་བརྩི་ནོག། ཀུ་ཅོ་བཏང་སེ་ཁྱེར་ར་མི་འདུག། ཁ་ཆེ་ཀུན་ནི་ཨ་ལ་ཟེར་ཏེ་ཀུ་ཅོ་མང་པོ་བཏང་ཅེས་པོ་ཅི་ནོག་ཟེར་ན་ངག་གི་ཆོས་གཙོ་བོ་བརྩི་ནོག་ཧ་ལེ། ང་དང་ནང་པ་སངས་རྒྱས་པའི་ཁྱེར་ཏེ་ན་ལུས་ཀྱི་ཆོས་དང་ངག་གི་ཆོས་ཅི་ཟེར་པོ་ཕྱིའི་ཆོས་གཙོ་ཞིག་ནོག། ད་ཕྱི་པ་ཕྱི་པ་ཟེར་མཁན་པོ་ཕྱིའི་ཆོས་གཙོ་བོ་བརྩི་འདུག། ང་དང་ནང་པ་ཟེར་ཅེས་པོ་གཙོ་བོ། ནང་པ་ཟེར་ན་ནང་སེམས་ཀྱི་ཆོས་སྤྱོད་ཅེས་པོ་གཙོ་བོ་ཡིན་ཞུ་ནོག་ཡ་ལེ། འོ་དེ་ནས་ང་དང་ཆོས་ཅི་ཞིག་སྤྱོད་ནའང་ཉམས་ལེན་ཅི་ཞིག་སྤྱོད་ནའང་གཙོ་བོ་མིའི་མཐོང་ཅེས་པོ་སྤྱོད་ན་མ་འགྲིག་པ་ནོག་ལ། ནང་པ་སངས་རྒྱས་པའི་ཆོས་གཙོ་བོ་ཅི་ནོག་ཟེར་ན་ཡིད་ཀྱི་ཆོས། སེམས་ན་ཆོས་སྤྱོད་ཅེས། སེམས་གཏིང་ནས་རྗེ་བཙུན་སྒྲོལ་མ་དད་པ་ཡོད་ན་དེ་བས་དོན་དག་རྒྱ་ཆེན་པོ་འགྲུབ་ཐུབ་ནོག། སྐྱོད་པ་ཞིག་ང་དང་འཛམ་བུ་གླིང་ནང་ལོགས་ལ་ཆོས་སྤྱོད་ཚུལ་གསུམ་ཡོད་པའི་ནང་ནས་བཅོམ་ལྡན་འདས་སི་ཡིད་ཀྱི་ཆོས་གཙོ་བོ་སྤྱོད་ཅེས་པོ་གཙོ་བོ་བདམས་སེ་ནོག་ཡ་ལེ། སྐྱོད་པ་ཞིག་ད་ངས་དོན་དག་རྡོག་རྡོག་ཅོ་ཅེས་པོ་ཅི་ཡིན་ཟེར་ན་རྗེ་བཙུན་སྒྲོལ་མ་ལ་ཨ་ནི་ཤེས་ནས་དད་པ་ཐོབ། སེམས་དང་བའི་སྒོ་ནས་དད་པ་བྱུང་ན་དེ་ནས་དོན་དག་ཅི་ཞིག་ན་རྒྱ་ཆེན་པོ་འགྲུབ་ཐུབ་པ་ནོག་ཟེར་ཞུན། མང་པོ་སོང་། དེ་ནས་མཚན་མོ་བདེ་ལེགས། ཨ་ནི་ས་ག་ཟླ་བའི་ནང་ལོགས་དགེ་སྦྱོར་འཕེལ་ཟེར་ཞུན། འཇུ་ལེ།